मु जाए जाए सियाड़े जल्दी मीटिंग को जाए। ସେଟା ମୁଁ ତ ଏଥିରେ କିଛି ହବନି, ଯାଏ ସେଠି ମିଟିଂ ଜଲ୍ଦି ସରିଯିବ। କିଛି ହବନି, ଜଲ୍ଦି ସରିଯିବ ନା ମିଟିଂ। ହାଣିଦେବି ମାରିଦେବି। छत्तीस भेड़िया को 37 गुंडा एका लड़िबा माल मांडा ମୁଁ ତ ଏଥିରେ କିଛି ହବନି। माल मांडा ଖାଲି ତ କନ କନ। बसो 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 ଚାଲ ଚାଲ ଚାଲ। ଖାଲି ତ କନ କନ। आज्ञा गाँव में पूरा खेल हम मुझे डाकी आसती सभा करा ହଁ ପରା ମୁଁ ଭୁଲି ଯାଇଥିଲି ମନେ ପକେଇ ଦେଲୁ। ମୁଁ ତ ଏଥିରେ କିଛି ହବନି। ଖାଲି ତ କନ କନ। ଗାଁର ମୁଖିଆ ଏଇ ଗାଁର ମୁଖିଆ ଏଇ ଗାଁର ଆଖପାଖ ଲୋକ ମତେ ଭାରି ଭଲ ପାଆନ୍ତି। ଦେଖୁନ ବାବାକୁ ସାଇକେଲ ଆସିଛି। ଚାଲେ ବାବା ଚଲା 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 ଚକ ଧରୁ। No, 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 no. आज्ञा उठंतु ओरे बाबा एते ଭଲ ପାଇବା କାଳ। ହଉ ଆଚ୍ଛା ବାବା ଏଇ ବର୍ଷ ଗାଁରେ କି ଖେଳ କରିବା? ଛେଳି ବୁଦାର ଲଢେଇ କିଛି ହବନି। ହାଣିଦେବି ମାରିଦେବି ପୁରା କନ କନ। ଆରେ ବାବା ଚୁପ ଚୁପ ଚୁପ। ଆରେ ଖେଳ ଖେଳିବା, ଖେଳ ଖେଳିଲେ ତ ଏଇ ଗାଁର ମୁଁ ମୁଖିଆ। ନହେଲେ ଏଥର ତ ସବୁ ଇଟା ଫଟାଫଟି ଖେଳ କରିଥାନ୍ତା। ଆରେ ତୁମେ ସବୁ ସହମତ ତ ଏଇଟା ଫଟାଫଟି ଖେଳରେ? ହଁ, ସହମତ। ହଉ ତାହେଲେ କାଲି ଆସନ୍ତା କାଲି ଖେଳ ହବ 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 ହବ। ଆମ ଗାଁ ହରଭଙ୍ଗା ସରପଞ୍ଚ ମଦବାଟିରେ ହେବ ଖେଳ ହେବ। ଗାଁର ମୁଖିଆ ମୁଁ ତ ନଥିଲେ କିଛି ହବ ନାହିଁ। ହଉ ଶଳା ଏଥର ଯେମିତି ଆମେ ଏଇ ଖେଳରେ ଜିତିବା। ମୁଁ ତ ଏଥିରେ କିଛି ହବନି। କରିବା ଖେଳ ହେଲା। चलो चलो गाँव से आंटे को डाकी चलो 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 शांते शांते साथे साथे चलो चलो तो सकाळ आसीलाଣି ସମସ୍ତେ ଆସିଲେ। ବାବା ଯିବା ରେ ବାବା ଯିବା। କଣ କରିବା ବୁଢା ବୟସରେ। ଚାଲ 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 ସମସ୍ତେ ଗଲେଣି? ହଁ ହଉ ହଉ ଚାଲ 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 ମୁଁ ଗାଁର ମୁଖିଆ। ହଁ ସାର୍ चलो चलो ଚାଲ चलो ବସ ସାଙ୍ଗ ବସ ବସ ଦେଖୁଛୁ କେତେ ଭଲ ପାଇବା ପିଲାମାନଙ୍କର। बस ଚାଲୁ ଚକା ଗଢୁ।
ये बुआ पके देला लो देला no, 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 no. भगवान मोदी गोली थोड़ा थोड़े पके थिला ए थोड़े भी पके देला फाटी गला बोले एते भलो पाइबा थिले काढा ओ चलो रे बाबा चलो चोका गोड़ू गोड़ू चोका गोड़ू बाबा रे खेलो खेलिबो चलो बाबा चलो ଚାଲ ଚାଲ चलो चलो सस्ता चलो गाँर मुखिया गाँर लोक माने मते मुखिया मानती no, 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 no. हबो ना एटा जे फटाइबो ताको बुला हबो ए गाँ रे हां सर हल्ला ओ एटा एमदी फटाइबो हाथ रे हल्ला हो हो एबे हो बाबा खेलो खेलो ओ मु जाउजी सेठी बसिबी बुढ़ा लोक कोन करिबा ସୁନାଟା ନା ରୂପାଟା ନା इटाटा भी सोला चल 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 मु एठी बसिली उठबे नु हो एठी बाबा शांत बसिला कोफ्याण बाबा बच्चा कोफ्याण करो कोफ्याण मत चलो करो हां चालते करो मु जाए से बाबा को बोल मांडा को बाबा को टकिया है रो बाबा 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 ସେଇଠି ଖେଳ ଚାଲିଛି ବାବା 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 ଥାଉ ଥାଉ ଅସମ୍ଭବ କୁ ସମ୍ଭବ କରିଦବ କଣ ହେଇଛି ବଶ୍ଚ କୁହ ମାଲ ମାଣ୍ଡା ବାବା ସେଇଠି ଖେଳ ଚାଲିଛି ଇଟା ଇଟା ବାବା ବାବା ଛତିଶି ଛେଳିକୁ ଏକଟି ମେଣ୍ଢା ଏକା ଲଢିବ ମାଲ ମାଣ୍ଡା ବାବା ठीक करके जाता हूँ ए लड़कर ମୁଁ ବି ଯାଇ ମୋ ଗୋବର ସିଂ ଭାଇ କୁ ଡାକି ଆଣେ ଆକା ଭାଇ ସେଇ ଗାଁରେ ଇଟା ଭଙ୍ଗା କରି ଚାଲିଛି ଆଉ ଯେମିତି ହେଲେ ଜିତେବାକୁ ପଡିବ ବନ୍ଦ କରନା ଯିବୁ ପୁରା ମୁଁ ତ ମାତ୍ର କିଛି ହବନି କେତେ ମାରିକି କେତେ ଆଣିଛି ଆଜି ଏଇ ହାତରେ ଇଟା ପକେଇବି କଣ ସତରେ ନା ମୁଁ ମଜା କରୁଥିଲି ନା ଏମିତି ଆସ ଭାଇ ଇଟା ଭାଙ୍ଗିବା ଏବେ ଭୋଟ ବେ ଆମ ବାବା ଆସିକି ଇଟା ଫଟେଇବେ ଭାଙ୍ଗିବେ ଅସମ୍ଭବ କାମକୁ ମୁଁ ସମ୍ଭବ କରିଦେବି ମହାଲ ମାଣ୍ଡା ବାବା बाबा हूँ महान अरे 36 विलन को 37 गुंडा एका लड़ब महान मांडा बाबा बाबा ना को देई आसला गोबर सिंह केते मारिकी केते जगह ये हाथ गोबर सिंह इटा पटेइबो no, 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 no. कारजी बाबा पारिबे एकार उठिबे बाबा बाबा चलो तू जगार पुडियारे खेळ होती आसंतु बाबा आसंतु अरे रो की खेळ होउची इटा भंगा खेळ जगार पुडियारे आसंतु आज्ञा ए सारो थी बाबा मारी भी झुणा ठिया ठिया कोळे बु सातला चलो रे चलो आसंतु बाबा आसंतु उठवे केते मारिबु मनीष बाबा नु टिके शिक्षा न
ରାତିରେ ଆ ମାରିବ ବାବା ବାବା ଏଇ ଇଟା ଫଟେଇବ ଗୋଟେ ଯାଦୁରେ ଦେଖିବ ଆସ ବାବା ବାବା ଆଉ ଗୋଟେ ଫଟେଇଲେ ଆମେ ଜିତିଯିବା ମ୍ୟାଚ୍ ଫାଟିଗଲା ମୋ ମୁଣ୍ଡ କହୁଛି ଆଉ ଗୋଟେ ଫଟେଇବ ଆଇବେ ମରିଯିବି ବେ ମରିଯିବି ସାରଥିବା